မင်္ဂလာပါအားလုံးပဲမင်္ဂလာပါခင်ဗျာสวัสดีครับสวัสดีครับမင်္ဂလာပါမင်္ဂလာပါ สวัสดีค่ะสวัสดีครับแฟนအများကြီးဆိုတာယုံပြီမလားလို့พี่ทราบไหมว่าที่เมียนมามีแฟนเยอะขนาดนี้นะคะ ไม่ทราบจริงๆครับว่าจะมีแฟนๆเยอะขนาดนี้มาก่อนကျွန်တော်ဒီလောက်ကျွန်တော်ကိုအားပေးတဲ့လူတွေအများကြီးရှိခဲ့တယ်ဆိုတာတကယ်မသိခဲ့ပါဘူးတဲ့ဒါcomplain တနဖက်နေနဲ့ဒါမြန်မာပြည်ပထမဆုံးရောက်ဖူးတာလားပြီးတော့ရောက်ချင်းမှာဘယ်လိုများခံစားရလဲပေါ့လေไม่ทราบว่าพี่เพลนมาที่นี่เป็นครั้งแรกหรือว่ามาแล้วรู้สึกยังไงบ้างคะจะบอกว่านี่เป็นครั้งแรกของผมนะครับที่มาอยู่ที่เมียนมาก็รู้สึกอย่างแรกเลยรู้สึกดีใจครับดีใจที่ได้มาเที่ยวแล้วก็ได้มาเจอแฟนๆชาวเมียนมาเพราะว่าอยากจะบอกว่าครั้งแรกที่ผมมาถึงที่สนามบินแฟนๆเมียนมาให้การต้อนรับอย่างอบอุ่นแล้วก็ประทับใจมากๆครับဒီမြန်မာနိုင်ငံကိုသူ့အနေနဲ့ရောက်ဖူးတာတော့ပထမအဦးဆုံးပါပဲတဲ့ပထမအဦးဆုံးအနေနဲ့သူပြောချင်တာဒီကိုလာလေရတဲ့အတွက်ကောအားလုံးတွေ့ဆုံရလို့အယံဝမ်းသာတဲ့အကြောင်းတို့ပြောချင်ပါတယ်ပြီးတော့ဒီမြန်မာလူမျိုး fan club သူ့ကိုအားပေးတဲ့သူတွေနဲ့တွေ့ရတာလေသူတကယ်ဝမ်းသာပါတယ်တဲ့ပြီးတော့လေစိတ်မှာပထမဦးဆုံးအချိန်လေးစိတ်မှာစတွေ့တဲ့အားလုံးကသူ့ကိုနှွေးထွေးစွာကြိုဆိုခဲ့ကြပါတယ်တဲ့ဟုတ်ကဲ့ပါစံပေးမယ်နော်ဒီမှာကျွန်တော်တို့နိုင်ငံမှာလေသူနဲ့ပတ်သက်ပြီးတော့ fan club Facebook page က active ဖြစ်နေတဲ့ Facebook page နှစ်ခုတောင်ရှိတယ်အဲ့ဒီပုံမှာဘယ်လိုခံစားရလဲအဲ့တော့အဲ့ဒီပုံမှာဘယ်လိုများကြည်နူးမှုဖြစ်လဲပေါ့ที่เมียนมามีฟังมี Facebook page ของพี่นะคะมี2อันที่มี active view อะค่ะพี่พอทราบไหมคะแล้วก็รู้สึกยังไงบ้างคะจริงๆก็พอทราบบ้างครับว่ามีแฟนเพจใน Facebook รวมถึงโซเชียลมีเดียอื่นๆที่คอยอัปเดตผลงานอัปเดตชีวิตของผมให้คนอื่นๆได้รับรู้ก็อยากบอกว่ารู้สึกดีใจแล้วก็ขอบคุณมากๆที่ยังคอยติดตามยังคอยสนับสนุนกันก็หวังว่าจะมีโอกาสได้มาเจอแฟนๆชาวเมียนมาที่นี่อีกครั้งหนึ่งในโอกาสหน้าသူတီးတော့တီးထားပါတယ်တဲ့သူ့ကို Facebook page မှာရောတခြား social media မှာရော fan page တွေရှိနေတာကိုသူတီးထားပါတယ်တဲ့ပြီးတော့သူ့ရဲ့အမှုပညာလှုပ်ရှားမှုတွေအကုန်လုံးကို update တွေလုပ်ပေးနေတာသူ့ကိုအားပေးကြတာသူ့ကို support ပေးတဲ့အတွက်ကြောင့်မို့လို့အများကြီးသူဝမ်းသာတယ်ကျေးဇူးတင်ပါတယ်တဲ့နောက်တစ်ခုကကြတော့သူပေါ့နောက်အခွင့်အရေးရှိမယ်ဆိုလို့ရှိရင်မြန်မာနိုင်ငံကိုနောက်ထပ်မြန်မာလူမျိုးပြည်သက်တွေနဲ့လာတွေ့ဆုံကြပါသေးတယ်ဟုတ်ကဲ့ပါဟိုမြန်မာပြည်သက်နဲ့ထိုင်းပြည်သက်ပေါ့နော်အားပေးမှုပြီးလို့ရှိရင်ဘယ်လိုများကွာခြားလဲသူ့ပေါ်ချစ်ချင်းမြတ်တာတွေဘယ်လိုများကွာခြားပါလဲလို့ระหว่างชาวไทยกับชาวเมียนมาที่เป็นแฟนๆของพี่นะคะต่างกันยังไงบ้างคะที่เป็นความอบอุ่นหรือว่าความรักที่มีต่อให้กับพี่อะค่ะผมรู้สึกว่ามันไม่ได้แตกต่างกันเลยครับแตกต่างกันอย่างเดียวผมก็คงเป็นเชื้อชาติมั้งครับแต่ว่าผมว่าด้วยความรักมันเลยทำให้เราสื่อสารกันได้อย่างเข้าใจกันได้อย่างเข้าใจความรู้สึกของทุกๆคนที่สื่อมาถึงเราไม่ว่าจะเป็นแฟนๆชาวเมียนมาหรือแฟนๆชาวไทยก็ตามผมรู้สึกว่าเรื่องของความรักอะมันทำให้เชื้อชาติหรือภาษามันไม่ได้เป็นอุปสรรคอะไรเลยครับခုနမိကုံပြည့်ဖြေတာပေါ့နော်မြန်မာလူမျိုးဖြစ်ဖြစ်ထိုင်းလူမျိုးဖြစ်ဖြစ်ဘာမှမကွဲကြတော့ပါဘူးတဲ့လူမျိုးဆိုတာပဲကွာတာပါတဲ့ဘာဖြစ်လို့လဲဆိုတော့ကျွန်တော်တို့ကချစ်ချင်းမြတ်တာကနေတဆင်ဆက်သွယ်လို့ပါတဲ့
ချစ်ချင်းမြတ်တာကကျွန်တော်တို့အားလုံးကိုတယောက်နဲ့တယောက်နားလည်မှုရှိအောင်ဆောင်ရွက်ပေးနိုင်တယ်ကျွန်တော်တို့ရဲ့ဆက်သွယ်မှုတွေကိုအထိပ္ပယ်ရှိအောင်နားလည်မှုရှိအောင်ဖော်ဆောင်ပေးနိုင်ပါတယ်ဒါကြောင့်မို့လို့ချစ်ချင်းမြတ်တာဆိုရင်ဘာသာစကားတို့လူမျိုးတို့ကွဲပြားမှုမရှိဘဲနဲ့အကုန်လုံးကိုချစ်မြတ်နိုးသွားနိုင်ပါတယ်တဲ့ ကျေးဇူးတင်ပါတယ်ဖန်နေအများကြီးရှိရဲ့ချိန်မှာပေါ့နော်နေ့စဉ် daily routine လေးတွေကိုသူတို့သိချင်ရှာမှာပဲသိချင်လား Okay အဲ့တော့ fan club တွေသိရှိပြီးအားကြစရာဖြစ်အောင် routine လေးတွေပြောပြပေးပါလေ แฟนๆน่าจะอยากทราบเรื่องกิจวัตรประจำวันของพี่นะคะ daily routines ของพี่นะคะขอเล่าให้ฟังหน่อยได้ไหมครับ มันจะน่าเบื่อนิดนึงนะฮะ จริงๆก็ผมว่าก็ไม่ได้มีอะไรเป็นพิเศษนะครับ ส่วนตัวผมเป็นคนชอบออกกำลังกาย กิจวัตรในแต่ละวันส่วนใหญ่ก็จะเป็น တကယ်တော့ကျွန်တော်ရဲ့တနေ့တာအတွက်ကပြင်းစရာကောင်းနေပါလိမ့်မယ်ကျွန်တော်ကတနေ့တာမှာဆိုလို့ရှိရင်အချိန်အများစုကိုလေ့ကျင့်ခန်းလုပ်ပြီးတော့အချိန်ကုန်ဆုံးပါတယ် ครับก็อย่างที่เห็นไปนะฮะก็คือเป็นคนชอบออกกำลังกายชอบเข้าจิมนะครับ แล้วก็ถ้าเป็นในส่วนกิจวัตรอื่นๆก็หาแอคทิวิตี้อื่นๆไม่ว่าจะเป็นกีฬาอื่นช่วงนี้ก็ติดเล่นกอล์ฟแล้วก็ชอบทำอาหารกินเองครับ แล้วก็อ่านหนังสือบ้าง แล้วก็ที่บ่อยจริงๆก็จะเป็นทำกับข้าวมั้งครับทำกับข้าวกินเอง တကယ်လို့လေ့ကျင့်ခန်းလုပ်တာအပြင်ဆိုလို့ရှိရင်သူကတခြားပေါ့နော်အားကစားတွေကိုလုပ်လို့ရှိပါတယ်လက်တလုံးအခြေအနေရဆိုရင်တော့သူက golf ရိုက်တာနဲ့golf ရိုက်တာကိုလုပ်တယ်ပြီးတော့အချိန်အများစုကိုအစားအသောက်ချက်ပြုတ်တာကိုလည်းဝါသနာပါတဲ့ကြောင့်လုပ်ပါတယ်ပြီးတော့စာဖတ်တာလည်းလုပ်ပါတယ်အချိန်အများစုကိုအစားအသောက်တွေချက်ရင်းနဲ့ကုံဆုံးနေပါတယ် That's all yes Okay အစားတောင်းနဲ့ပတ်သက်ပြီးတော့ဗောနော်ခန္ဓာကိုယ်ဒီလိုထိမ့်သိမ်းတာဆိုတာသိပေမဲ့အရသာရှိရဲ့အစားအစာတွေကိုကြိုက်တာသိရဲပေါ့အဲ့တော့ fan တွေကို recommend ထိုင်းအစားအစာတွေနဲ့ပတ်သက်ပြီးတော့ recommend ဘာအစားအစာတွေပေးခြင်းလဲလို့ဘယ်အစားအစာတွေကို recommend ပေးခြင်းလဲလို့ ถึงแม้พี่ดูแลหอนนะคะหอนดีอย่างนี้แต่ว่าชอบได้ทราบมาว่าพี่ชอบกินอาหารนะคะก็มีอาหารไทยอะไรที่แนะนำให้ฟังคลับรู้จักไหมคะ ဟင်းပွဲတွေဖြစ်ဖြစ်ပေါ့ อันนี้แฟนคลับชาวไทยนะฮะ พูดชัดขนาดนี้ ก็ทำบ่อยกินบ่อยจริงๆนะครับ ผมไม่รู้ว่าที่เมียนมาเขามีไหมที่ผมกินบ่อยจริงๆก็มีผัดกะเพราครับ มี သူခဏလှူစားပြတဲ့အရာတော့သူကအစားတောက်တွေခဏလှူစားပြပါတယ်တဲ့သူရဲ့ကြိုက်ဆုံးကတော့သူမိတ်ဆက်ပေးချင်တာကတော့ဖက်ကဖောက်ဖြစ်ပါတယ်ရှင် แต่ว่าจริงๆแล้วอ่ะคือจะบอกว่าก็ยังมีอาหารไทยอื่นๆ ที่อยากแนะนำอย่างเช่นแบบต้มยำกุ้ง แล้วก็ที่ประเทศไทยเขาก็จะนิยมกินหมูกระทะ ที่นี่มีไหมฮะมีเหมือนกันมีหมูกระทะใช่ ဒီသူနောက်ထပ်အစားအစာကြီးလဲသူမိတ်ဆက်ပေးချင်မှရှိရဲတဲ့အဲ့ဒါကတော့တုံယန်ကွန်တုံယန်ဟင်းကြိုရဲနောက်တစ်ခုကမူကထသူကဖန်တွေကိုမေးပါတယ်ဒီမှာရောမူကထရှိလားတဲ့มีค่ะ มีอ๋อแล้วเขาเจอนี่นะจะมีทุกที่ ก็จริงๆมีอาหารไทยอื่นๆอีกที่อยากจะแนะนำเยอะมาก จริงๆถ้ามีโอกาสก็อยากให้ไปสัมผัสบรรยากาศรวมถึงอาหารไทยที่ประเทศไทยได้นะครับ เพราะว่าคนไทยน่ารักแล้วก็อาหารไทยอร่อยครับ သူကပြောချင်တာကတကယ်လို့သူမိတ်ဆက်ပေးခြင်းနဲ့အစားအသောက်တွေတော့အများကြီးရှိတယ်တဲ့ဒါပေမဲ့အားလုံးကိုသူပြောချင်တာကအခွင့်အရေးရှိမယ်ဆိုရင်ကိုယ်တိုင်လာပြီးတော့ထိုင်းနိုင်ငံကိုလာပြီးအစားအသောက်တွေမြည်ကြည့်ပါတဲ့ထိုင်းအစားအစာတွေကလည်းအရသာရှိတယ်ထိုင်းလူမျိုးတွေကလည်းချစ်စရာကောင်းပါတယ် ဟုတ်ကဲ့ပါခီးသွားတာကိုလည်းအရန်နှစ်သက်တယ်လို့သိရပါတယ်အဲ့တော့ခီးသွားတဲ့အခါမှာထိုင်းမှာဘယ်နေရာတွေကိုညွှန်ခြင်းလဲဒီမြ
မြန်မာနိုင်ငံသူမြန်မာနိုင်ငံသားတွေအတွက်ဘယ်နေရာတွေကိုညွှန်ကျင်လဲဘာကြောင့်ပါလဲလို့ ได้ทราบว่าพี่ชอบไปเที่ยวนะคะก็มีสถานที่ที่ไหนบ้างนะคะที่ประเทศไทยมีสถานที่แนะนำไหมคะหรือว่าที่นี่ที่เมียนมาด้วยค่ะมีสถานที่ไหนที่ชอบไหมคะ เอาพูดถึงสถานที่ที่ชอบไปเที่ยวก่อนนะครับส่วนตัวเป็นคนที่ชอบท่องเที่ยวมากแต่ว่าสถานที่ที่ไปบ่อยจริงๆก็จะเป็นทะเลก็ทะเลที่ชอบก็จะเป็นทะเลทางใต้ซึ่งผมไปบ่อยก็จะน่าจะเป็นจังหวัดกระบี่ใช่ครับแต่ว่าก็ยังมีပုံမှန် นี่ครั ဆို บ လို့ဒီနုခေါ်ပဲก่อนได้ไหมသူကလေရတာကြိုက်ပါတယ်တဲ့အဓိကကတော့ထိုင်းနိုင်ငံမှာဆိုလို့ရှိရင်ထိုင်းနိုင်ငံရဲ့တောင်ပိုင်းမှာရှိတဲ့ကရပီကမ်းခြေတွေလေရတာကြိုက်တဲ့အတွက်ကရပီကမ်းခြေကိုသူသွားလေးရှိပါတယ်တဲ့ จะบอกว่าคลิปวิดีโอนี้เป็นคลิปวิดีโอที่ผมใช้โดรนบินถ่ายเองโอเคอยากให้เห็นความสวยงามของทะเลกระบี่ครับมันสวยมากๆ သူကအကုန်လုံးကိုကရပီကမ်းခြေရဲ့လှပတဲ့အရာတွေကိုခန်းစားစေချင်ပါတယ်တဲ့တကယ်ကိုအရန်လှပပါတယ်တဲ့ แล้วก็จริงๆยังมีอีกหลายๆจังหวัดครับในทะเลภาคใต้ไม่ว่าจะเป็นในส่วนของสุราษฎร์นะครับในส่วนของภูเก็ตก็ตามก็ยังมีทะเลสวยๆอีกมากมายแบบนี้ให้ทุกคนได้ไปเที่ยวกันนะครับแล้วก็จะมีในส่วนของธรรมชาติของภูเขาไม่ว่าจะเป็นเขาใหญ่เดินทางง่ายลงเครื่องบินจากกรุงเทพก็นั่งรถไปประมาณ2 ชั่วโมงหรือถ้าอยากไปพื้นที่สงบหน่อยก็ขึ้นไปทางภาคเหนือเป็นจังหวัดน่านแพร่หรือถ้าเข้าเมืองหน่อยก็เป็นเชียงใหม่ซึ่งในช่วงหน้าหนาวอากาศก็จะดีมากသူကပေါ့နော်ထိုင်းနိုင်ငံမှာပင်လယ်တွေအများကြီးရှိတယ်အဲ့ဒါတွေကလည်းအကုန်လှပပါတယ်တဲ့နောက်ထပ်အများကြီးရှိတဲ့နေရာဖူးကတ်ကမ်းခြေတို့နောက်တစ်ခုကကြတော့ဆူရာပ်တို့စသဖြင့်အဲ့နေရာတွေကလည်းလှပါတယ်တဲ့သွားလည်လို့ရတယ်တကယ်လို့ပင်လယ်မဟုတ်ဘဲနဲ့တောင်ပေါ်ဒေသတွေကိုသွားကျင်တယ်ဆိုလို့ရှိရင်လည်းခောက်ရိုက်ရှိပါတယ်တဲ့ခောက်ရိုက်ဆိုလို့ရှိရင်သွားရလာရတာလည်းလွယ်ကူတယ်လေရင်ကဆင်းလိုက်တာနဲ့ကား3-4နာရီစီးရုံနဲ့ရောက်နိုင်တယ်နောက်တစ်ခုမြောက်ပိုင်းဒေသမှာထိုင်းနိုင်ငံရဲ့မြောက်ပိုင်းမှာရှိတဲ့ဖရဲတို့နာတ်တို့ချင်းမိုင်တို့သွားလို့ရပါတယ်ရာသီဥတုလည်းစောင်းရာသီဆိုအရန်အေးပြီးတဘာဝတရားကိုခန်းစားနိုင်ပါတယ်တဲ့ That's all yes Thank you ကိုယ်တိုင်လည်းတရုတ်ဆောင်တာတွေလည်းရှိတယ်လို့ပြီးတော့ original soundtrack တွေလည်းဆိုတာကြားဖို့ရပါအခုအဆိုပြိုင်ပွဲဆိုမိတ်သူတွေအတွက်အပေးစကားလေးရယ်ပြီးလို့ရှိရင်အခုပရိသတ်တွေအတွက်ရယ် live streaming မှာကြည့်နေတဲ့ပရိသတ်တွေအတွက်ရယ်ကိုယနေ့ကမြစ်တာစကားအပေးစကားတွေပြောပေးခဲ့ပါဦးได้ทราบว่าพี่ตัวเองก็เป็นคนที่ร้องเพลงแล้วก็มีซิงเกิลของตัวเองด้วยมีเพลงของตัวเองด้วยดังนั้นมีอะไรอยากจะให้กำลังใจกับผู้เข้าแข่งขันหรือว่ามีอะไรอยากจะฝากกับคนที่มาให้กำลังใจคนแฟนๆของพี่ไหมคะก็ก่อนอื่นเลยอยากจะเป็นกำลังใจให้กับผู้เข้าแข่งขันทุกๆคนนะครับก็รู้ว่าการตามความฝันมันไม่ใช่เรื่องง่ายกว่าผมจะได้รับโอกาสแรกอ่ะมันก็ใช้เวลานานมากพอสมควรแล้วก็เมื่อเราได้รับโอกาสแล้วก็อยากให้ทุกๆคนทำให้ดีที่สุดมันจะมีวันที่เหนื่อยมันจะมีวันที่ท้อมันจะมีวันที่เรารู้สึกว่าเราอยากเลิกแต่ผมอยากบอกทุกคนว่าเราจะไม่มีวันแพ้เลยอะถ้าเราไม่ล้มเลิกมันอยากฝากถึงทุกคนที่เข้าประกวดไว้แค่นี้ครับ
အရင်ဆုံးအနေနဲ့ပြိုင်ပွဲဝင်တွေကိုအားပေးချင်ပါတယ်။ဘာဖြစ်လို့လဲဆိုတော့အိမ်မက်တွေတကယ်လက်တွေ့ဖြစ်ဖို့ဆိုတာတကယ်တော့မလွယ်ပါဘူးတဲ့။ကျွန်တော်အတွက်ဆိုလို့ရှိရင်လည်းပထမအဆုံးခြေလှမ်းနဲ့အောင်မြင်မှုကိုအချိန်အကြာကြီးစူးစမ်းခဲ့ပြီးမှအောင်မြင်ရတာဖြစ်ပါတယ်။ဒါကြောင့်မို့လို့အခွင့်အရေးရမယ်ဆိုလို့ရှိရင်ဘယ်အခွင့်အရေးကိုမဆိုစူးစမ်းစေချင်ပါတယ်။နေ့တိုင်းလိုမှကျွန်တော်တို့ကစိတ်လျှော့သွားတာရှိမယ်။အားပြတ်သွားတာရှိမယ်။စိတ်ကုန်သွားတာရှိပါမယ်တဲ့။ဒါပေမဲ့ရှုံးတဲ့နေ့ဆိုတာတော့ဘယ်တော့မှမရှိပါဘူးတဲ့အဲ့ဒါကြောင့်မလို့စိတ်မလျှော့လိုက်ပါနဲ့အကုန်လုံးအမှန်တကယ်ဖြစ်လာအောင်ဆက်ပြီးစူးစမ်းသွားပါလို့သူကပြိုင်ပွဲဝင်တွေကိုလည်းအားပေးချင်ပါတယ်แล้วก็อยากขอบคุณแฟนๆเรามีเวลาเหลือใช่ไหมครับขอพูดอะไร အချိန် สัก ရှိ นิด သေးလားမသိဘူးတဲ့သူဆက်ပြောချင်လို့ပါ ก็ก่อนอื่นเลยอยากขอบคุณแฟนๆชาวเมียนมาทุกคนเลยนะครับที่ให้การต้อนรับอย่างอบอุ่นทำให้รู้สึกว่าใจฟูมากว่ายังมีคนที่ชื่นชอบผลงานของเรา ยังมีคนที่คอยเป็นกำลังใจให้กับเรามากมายขนาดนี้ มันเป็นกำลังใจในการทำงานสำหรับคนที่ทำงานเบื้องหน้าที่บางทีเราไม่มีโอกาสได้มาสื่อสารได้มาเห็นด้วยตาว่ายังมีคนที่รอดูผลงานเราอีกเยอะขนาดนี้ครับมันทำให้วันนี้ผมมาต่างบ้านแต่ผมได้หอบกำลังใจจากที่นี่กลับบ้านด้วยแล้วก็อยากขอบคุณแฟนๆชาวไทยที่อาจจะไม่ได้เยอะแต่ก็เป็นอีกหนึ่งกำลังใจสำคัญที่คอยตามไปทุกที่คอยบินมาให้กำลังใจถึงที่นี่ก็ทำให้เรารู้สึกว่าไม่ว่าเราจะเหนื่อยแค่ไหนไม่ว่างานจะยากแค่ไหนก็ตามยังมีคนที่พร้อมที่จะหนุนหลังเรามีคนที่พร้อมที่จะเป็นกำลังใจให้กับเราก็อยากขอบคุณสำหรับทุกๆกำลังใจนะครับขอบคุณครับ အရင်ဆုံးအနေနဲ့တဲ့မြန်မာလူမျိုးမြန်မာဖန်ကလပ်တွေကိုကျေးဇူးအများကြီးတင်ကြောင်းပြောချင်ပါတယ်။ဘာဖြစ်လို့လဲဆိုတော့ကျွန်တော်ကိုနွေ့နွေ့ထွေးထွေးကြိုဆိုပေးကြတဲ့အတွက်ကျေးဇူးအများကြီးတင်ပါတယ်။ကျွန်တော်ရဲ့အမှုပညာရှင်တွေအမှုပညာတွေကျွန်တော်ဖန်တီးတဲ့အမှုပညာတွေကိုအားပေးရတာကိုအခုလိုမျိုးမြင်တွေ့ရတဲ့အတွက်ကျွန်တော်ကိုတကယ်စိတ်အားတက်စေပါတယ်။အလုံးမှာလည်းအားဖြစ်စေပါတယ်။ကိုယ်တိုင်ဒီကိုရောက်ပြီးမျက်မြင်ကိုယ်တွေအားပေးမှုတွေကိုရရှိတာကိုသူတွေ့ရတဲ့အတွက်ကြောင့်မလို့ဒီလိုရရှိတဲ့ခွန်အားတွေကိုသူကအိမ်အပြန်ကိုတည်သွားနိုင်ပါတယ်အလုံးမှာဆက်လက်ပြီးအမှုပညာတွေလှုပ်ဆောင်မှုနေရာမှာလည်းအားဖြစ်စေပါတယ်တဲ့နောက်တစ်ခုတက်ကတော့ဒီမှာရှိနေတဲ့ထိုင်းလူမျိုးတွေဆိုလို့ရှိရင်လည်းအရေးအတွက်အများကြီးမဟုတ်ပေမဲ့သူ့ကိုအဝေးကြီးကနေဘယ်သွားလိုက်လာပြီးအားပေးတယ်သူ့ကိုအားပေးဖို့အမြဲတမ်း ready ဖြစ်နေတယ်အမြဲတမ်းအားပေးပြီး support လုပ်ပေးတယ်ပင်မနေပြီသူဘလောက်ပင်မနေပြီမဲ့လေဒီလိုအားတက်စရာတွေတွေ့တဲ့အတွက်ကြောင့်သူအလုံးမှာရောသူလှုပ်ဆောင်ရမယ့်နေ့ရက်ဒီတိုင်းမှာအမြဲတမ်းအားဖြစ်စေပါတယ်အားလုံးကိုကျေးဇူးတင်ပါတယ်ကျေးဇူးများကြီးတင်ပါတယ် ขอบคุณมากครับ ขอบคุณครับ Make one eye for Bling Pepper ဟုတ်ကဲ့ကျွန်တော်တို့အခုဒီ season လေးပြီးရဲ့နောက်မှာတော့ကျွန်တော်အားလုံးချစ်ရတဲ့ Confling ခဏပတ်ကလည်းကလို့တေးတန်ရှင်နေတဲ့အတူတူပြီးတော့ commentator လုပ်မဲ့ season လေးလည်းပါဝင်ပါတယ်
you